ኦሪት ዘፀአት ምዕራፍ 14። ወይቤሎ እግዚአብሔር ለሙሴ በሎሙ ለደቂቀ እስራኤል ይግብኡ ወይኅድሩ አንጻረ ኤጳውሎስ ማእከለ መግደሎ ወማእከለ ባሕር መንገለ ብኤልሴፎን በቅድሜሁ ይኅድሩ ኀበ ባሕር። ወይብል ፈርዖን በእንተ ደቂቀ እስራኤል ሳኰዩ እሙንቱ ውስተ ምድር ወአርከበቶሙ ሐቅል። ወአነ አጸንዕ ልቦ ለፈርዖን ወይዴግኖሙ እምድኅሬሆሙ ወእሴባሕ አነ በፈርዖን ወበኵሉ ሐራሁ ወየአምሩ ኵሉ ግብፅ ከመ አነ ውእቱ እግዚአብሔር። ወገብሩ ከማሁ ወዜነዎሙ ለንጉሠ ግብፅ ከመ ነፍጸ ሕዝብ ወተመይጠ ልቡ ለፈርዖን ወዘዐበይቱሂ ኀበ ሕዝብ ወይቤሉ ምንትኑ ዝ ዘገበርነ ዘፈነውናሆሙ ለደቂቀ እስራኤል ከመ ኢይትቀነዩ ለነ። ወአንሥአ ፈርዖን ኵሎ ሰረገላቲሁ ወኵሎ ሕዝበ ወአስተጋብአ ምስሌሁ ወነሥአ 600 ሰረገላተ ኅሩያነ ወኵሎ አፍራሲሆሙ ለግብፅ ወሠለሶሙ ለኵሎሙ። ወአጽንዓ እግዚአብሔር ልቦ ለፈርዖን ንጉሠ ግብፅ ወዴገነ ድኅሬሆሙ ለደቂቀ እስራኤል። ወደቂቀ እስራኤልሰ የሐውሩ በእድ ጽንዕት መልዕልት። ወዴገንዎሙ ግብፅ እምድኅሬሆሙ ወረከብዎሙ በኀበ ተዐየኑ መንገለ ባሕር። ወኵሉ አፍራስ ወኵሉ ሰረገላ ፈርዖን ወኵሉ ሐራሁ አንጻረ ኤጳውሎስ መንገለ ብኤልሴፎን። ወነጸሩ ደቂቀ እስራኤል ወርእይዎሙ ይግዕዙ ግብፅ እምድኅሬሆሙ ወፈርሁ ጥቀ። ወአውየዉ ደቂቀ እስራኤል ኀበ እግዚአብሔር ወይቤልዎ ለሙሴ ዝክረነሂ ከመ ኢየሀሉ ውስተ ብሔረ ግብፅ አውፃእከነ ከመ ትቅትለነ ውስተ በድው። ወምንትኑ ዝ ዘገበርከ ላዕሌነ ዘአውፃእከነ እምብሔረ ግብፅ። አኮሁ ዝ ውእቱ ቃልነ ዘንቤለከ በብሔረ ግብፅ ኅድገነ ንትቀነይ ለግብፅ እስመ ይኄይሰነ ተቀንዮ ለግብፅ እመዊት በበድው። ወይቤሎሙ ሙሴ ለሕዝብ ተአመኑ ወቁሙ ወትሬእዩ መድኃኒተ እንተ እምኀበ እግዚአብሔር ዘይገብር ለነ ዮም እስመ በከመ ትሬእይዎሙ ዮም ለግብፅ ዳግመ ኢትሬእይዎሙ እንከ ጕንዱየ ለዓለም። ወእግዚአብሔር ይጸብእ ለክሙ ወአንትሙሰ አርምሙ። ወይቤሎ እግዚአብሔር ለሙሴ ለምንት ትጸርሕ ኀቤየ በሎሙ ለደቂቀ እስራኤል ይንድኡ እንስሳሆሙ። ወአንተሰ ንሣእ በትረከ ወስፋሕ እዴከ ዲበ ባሕር ወዝብጣ ወይባኡ ደቂቀ እስራኤል ውስተ ማእከለ ባሕር በየብስ። ወናሁ አነ አጸንዕ ልቦ ለፈርዖን ወለኵሉ ግብፅ ወይበውኡ ድኅሬሆሙ። ወእሴባሕ አነ በፈርዖን ወበኵሉ ሐራሁ ወበሰረገላቲሁ ወበኵሉ አፍራሲሁ ወየአምሩ ኵሉ ግብፅ ከመ አነ ውእቱ እግዚአብሔር አመ ተሰባሕኩ በፈርዖን ወበሰረገላቲሁ ወበኵሉ አፍራሲሁ። ወሰሰለ መልአከ እግዚአብሔር ዘየሐውር ቅድመ ትዕይንቶሙ ለደቂቀ እስራኤል ወቆመ እምድኅሬሆሙ። ወሰሰለ ዐምደ ደመናሂ እምቅድሜሆሙ ወቆመ እምድኅሬሆሙ ወቦአ ማእከለ ትዕይንቶሙ ለግብፅ ወማእከለ ትዕይንቶሙ ለእስራኤል ወቆመ ወኮነ ቆባር ወጽልመት ወኢተደመሩ በበይናቲሆሙ ኵላ ይእተ ሌሊተ። ወሰፍሐ ሙሴ እዴሁ ዲበ ባሕር ወአምጽአ እግዚአብሔር ላዕለ ባሕር ነፋሰ አዜብ ጽኑዐ ኵላ ይእተ ሌሊተ ወገብሮ ለባሕር የብሰ ወሠጠጦ ለማይ ወቦኡ ደቂቀ እስራኤል ማእከለ ባሕር ላዕለ የብስ። ወማይሰ ኮነ አረፍተ በየማኖሙ ወአረፍተ በጸጋሞሙ። ወዴገንዎሙ ግብፅ ወቦኡ ድኅሬሆሙ ወኵሉ አፍራሰ ፈርዖን ወሰረገላቲሁ ወመስተፅዕናን ቦኡ ማእከለ ባሕር። ወሶበ ኮነ ዕቅብተ ሌሊት እንተ አፈ ጽባሕ ነጸረ እግዚአብሔር ውስተ ትዕይንቶሙ ለግብፅ በዐምደ እሳት ወደመና ወአዘዘ ላዕለ ትዕይንተ ግብፅ ወአሰረ መዓስርተ ሰረገላሆሙ ወወሰዶሙ በሥቃይ። ወይቤሉ ግብፅ ንንፍጽ እምገጾሙ ለእስራኤል እስመ እግዚአብሔር ይጸብእ ሎሙ። ወይቤሎ እግዚአብሔር ለሙሴ ስፋሕ እዴከ ዲበ ባሕር ወይትጋባእ ማይ ዲበ ግብፅ ወዲበ ሰረገላቲሆሙ ወመስተፅዕናኒሆሙ። ወሰፍሐ ሙሴ እዴሁ ዲበ ባሕር ወከደኖሙ ባሕር በጊዜሁ ወዐገቶሙ እምድኅር ወጎዩ ግብፅ ውስተ ባሕር። ወወገሮሙ እግዚአብሔር ለግብፅ ማእከለ ባሕር ወተመይጠ ባሕር ወተሰጥሙ ምስለ ሰረገላቲሆሙ ወመስተፅዕናኒሆሙ ወኵሉ ኃይሉ ለፈርዖን በከመ መጽኡ ውስተ ባሕር። ወአልቦ ዘተርፈ እምኵሎሙ እለ መጽኡ ወኢአሐዱሂ እምኔሆሙ። ወደቂቀ እስራኤልሰ ሖሩ ውስተ ይብስት ባሕር ወባሕርኒ አረፍተ ኮኖሙ እምይምን ወእምፅግም። ወአድኀኖሙ እግዚአብሔር ለእስራኤል በይእቲ ዕለት እምእዴሆሙ ለግብፅ። ወርእዩ እስራኤል ከመ ሞቱ ግብፅ በውስተ ድንጋጉ ለባሕር። ወርእዩ እስራኤል እደ ዐቢየ ዘገብረ እግዚአብሔር በግብፅ ወፈርሁ ሕዝብ ወአምኑ በእግዚአብሔር ወሙሴሃኒ ላእኮ አዕበዩ።